ଏଇ, ପଡ଼ି ଯାଉଛୁ। ହେଁ? ପଡ଼ି ଯାଉଛୁ ନା? ହେଁ? କି କି ଦେଖୁଛୁ? ବାଜିବ ହେଲେ? ହଁ। ଯଦି ବାଜିଗଲା? ଏତେ ଖେଚଡ଼ କେନେ ହଉଛୁ? ଏତେ ଖେଚଡ଼? ହେଁ? ଜିନିଷ ପତ୍ର ସବୁ ଯଦି ଫିଙ୍ଗି ଦେବୁ, କିରେ ଖାଇବା, କିରେ ଇଏ କରିବା? ଆଜି କଣ ତୋତେ ପାଗଳ ହେଇଛୁ ନା? କି ପାଗଳ ହେଇଛୁ ଆଜି? ହେଁ? କି ପାଗଳ ହେଇଛୁ? ହେଁ? ଫିଙ୍ଗି ଦେବୁ? ଆଉ ଫିଙ୍ଗି ଦେବୁ ଯେ, ସବୁଗୁଡ଼ା ତ ଫିଙ୍ଗି ଦଉଛୁ। ହେଁ? କି ପାଇଁ ଫିଙ୍ଗିବୁ? ହଁ ନା? ହଁ। ହଁ ଗୋ। ହଁ, ସେଟା କି କରବା? ହେଁ? ସେଟା ତ ଭାଙ୍ଗି ଦେଇଛୁ। ହଁ, ସେଟା ତ ଭାଙ୍ଗି ଦେଇଛୁ। ଆଜି ପାଗଳ ହଉଛୁ ନା କି ହଉଛୁ ତୁଇ? ହେଁ? କି ପାଗଳ ହଉଛୁ ଆଜି? ହେଁ? ଗିଲାସ କିରେ ପାଣି ପିଇବୁ ଯେ, ରହ ନା। ହେଁ? ସବୁ ତ ଫିଙ୍ଗି ଦଉଛୁ। ଆଉ କିରେ ପାଣି ପିଇବା? ହେଁ? ସେଟା ଘରେ ରଖବା କଥା ନା ଆଉ। ହେଁ? ସେ ଘାସ ଗୁଡ଼ା ଟିକେ ଉଠେଇ ଦେ, ଯା ନା। ହେଇ ଘାସ ଗୁଡ଼ା ଉଠେଇ ଦେ। ଏତେ କାମ କରୁଛୁ, ଯା। ଯା, ଯା। ଯା, ଟିକେ ଘାସ ଗୁଡ଼ା ଉଠେଇ ଦେବୁ, ଯା। ଏତେ ଘାସ ହେଇଛି ଆମର ବାହାରେ, ଯା ନା ଟିକେ ଇଏ କରିଦେବୁ। ଘାସ ଗା ଟିକେ ଉଠେଇ ଦେବୁ। ହେଁ? ହେଁ? ହଁ, ଘାସ ଗା ଟିକେ ଉଠା। ଜୋର ଟାଣେ। ସେଠି ଫୋପାଡ଼ି ଦେଲେ ତ ଆହୁରି ଘାସ ହବ। ସେଗୁଡ଼ା ସବୁ ଉଠା। ଉଠେଇ ପାରତେ ନାଇଁ? ସବୁ କାମ କରିପାରୁଛ ଆଉ ଘାସ ଉଠେଇ ପାରତେ ନାଇଁ? ହେଁ? ଉଠାଅ ଟିକେ ଘାସ। ହଁ, ହଁ, ଘାସଟା ଉଠାଅ। ହଁ, ଉଠାଅ ନା। ଏତେ ଘାସ ହେଇଛି ନା ଆମର ବାଡ଼ିରେ? ହଁ, ହଁ। ଉଠାଅ। ମୁଁ ଏଠି ବସିକି ଦେଖୁଛି ତାକୁ, କି କି କାମ କରୁଛି, କି କି ନାଇଁ କାମ କରୁଛି। ମାନେ ତାର ହାତ ଗୋଡ଼ ଟିକେ ବି ଚୁପ୍ ରୁହେ ନାହିଁ, ବସେ ନାହିଁ। ମାନେ ଟିକେ ବି ବସୁନେଇ, ଖାଲି ଏପଟେ ସେପଟେ, ସେପଟେ ଏପଟେ ଦୌଡ଼ି ବୁଲୁଛି। ତାକୁ ଟିକେ ଦେଖୁଛି ମୁଁ, କ'ଣ କ'ଣ କାମ କରୁଛି, କ'ଣ କ'ଣ ଫୋପାଡ଼ୁଛି, କ'ଣ କ'ଣ କରୁଛି, ତାକୁ ଟିକେ ଦେଖତେ ଲାଗି ପଡ଼ିଛି ଏଇଠି ବସିକି। ଆଉ ବାପା, ଆଉ ଗିଲାସଟା ଫିଙ୍ଗି ଦଉଛ ଯେ, ହେଁ? ଖାଲି ଝାଡ଼ୁ ହିଁ ମାରୁଥାଅ, ଆଉ କିଛି କାମ ନାଇଁ ନା? ହେଁ? କିଛି କାମ ନାଇଁ, ଖାଲି ଝାଡ଼ୁ ମାରବ ନା କିଛି? ହେଁ? ହେଁ? ଏ କନ? ହେଁ? କିଟା? କିଟା କହୁଛ, ନାଇଁ ଶୁଣା ଯାଉଛି। ଖାଲି ଝାଡ଼ୁ ନି ମାରବ, ଆଉ କିଛି କାମ କରବ ନାଇଁ? ଆଉ ଭାତ କିଏ ରୋଷେଇ କରବ? ହଁ ଯେ, ଭାତ କିଏ ରୋଷେଇ କରିବ? କିଏ ରୋଷେଇ କରବ? ହେଁ? ମୁଁ କରିବି? ଆଉ ତରକାରୀ କିଏ ରୋଷେଇ କରବ? ହେଁ? କିଏ କରିବ? ହଁ ନା? ଝାଡ଼ୁ ତ କେତେବେଳେ ସାରିବ ତାହେଲେ? ଝାଡ଼ୁ କେତେବେଳେ ମାରି ସାରିବ? କି? ଆଉ ସେପଟେ କି କରୁଛ? ହେଁ? କେତେ ସାରା ଅଳିଆ କରି ସାରିଲା। ସେ ଝାଡ଼ୁ ଧରିକି ଏପଟେ ସେପଟେ କରି ଚାଲିଛି। ଆଉ ଅଳିଆ ବି କରିଛି ବାହାରଟାକୁ, ମାନେ ପତ୍ର ଗୁଡ଼ା ଆଣିକି ସବୁ ଇଏ କରୁଛି। କାହାକୁ ମାରୁଛ? ହେଁ? ହେଁ? କାହାକୁ ମାରୁଛ? ମଶାକୁ? ମଶା କୁଆଡ଼େ ଅଛନ୍? ମରିଗଲା? ହଁ ନା? ପୁରା ମରିଗଲା ତାହେଲେ? ହେଁ? ମଶାକୁ ତାହେଲେ ମାରୁଛ? ହେଁ? ଏତେ ମଶା ଅଛନ୍ ନା ଆମର ଘରେ? ହେଁ? ଏତେ ମଶା ଅଛନ୍ ନା? ହେଁ? ଦୁଇଟା ଗଲା? କିଆ ଦୁଇଟା ଗଲେ? ଗୁଡ଼ ମଶା? କି ଗୁଡ଼ ମଶା? ହଁ, ସେଟା ଚଉରାଟାକୁ ମାରନ୍ତିନି ବାପା। ଏ କୁନୁ, ନମ କରିଦିଅ, ନମ କରିଦିଅ, ନମ କରିଦିଅ। ହଁ ଯେ, ଚଉରାଟାକେ ନମ କରିଦିଅ। ସେମିତି କରନ୍ ନାଇଁ ବାପା, ଚଉରାଟାକେ ପିଟନ୍ ନାଇଁ। ବାଢ଼ୁଣୀଟା ଦିଅ। ଦିଅ, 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 ଦିଅ। ମାନେ ଏତେ ଖେଚଡ଼ ଆମର୍ ଛୁଆ, ଚଉରାଟାକୁ ବି ମାରି ଦଉଛି ବାଢ଼ୁଣୀରେ, ଭଲ ନୁହଁ। ମାନେ ବହୁତ ବଦମାସ, ବହୁତ ବଦମାସ। ହେଁ? ହେଁ? ଖପରକୁ କି କରୁଛ? ବର୍ଷାରେ ଦେଖିପାରୁଥିବେ ସାଙ୍ଗମାନେ, ଆମର ଚଉରାଟା ପୁରା ଅବସ୍ଥା ଢିଲା ହେଇଯାଇଛି। ଆଉ ଆମ ଘର ଗୁଡ଼ା ବି ପୁରା ମାନେ ପାଣି ଇଏ ହେଇକି ପୁରା ଫାଟି ଯାଇଛି, କାନ୍ଥ ଗୁଡ଼ା ଦେଖାଯାଉଛି। ଚଉରାଟା ବି ଆମର ପୁରା ମାଟି ଲିପା ହେଇଥିଲା, ପୁରା ମାନେ ଉଠିକି ଇଏ ହେଇଯାଇଛି। ଆଉ ମାନେ ଚଉରାଟା ଚଉରା ଭଳିଆ ଦେଖାଯାଉନି। କୁନୁ, ଝାଡ଼ୁ ମାରୁଛ? ଏତେ ଆଉ ଝାଡ଼ୁ ମାର ନାଇଁ, ଥାଉ। ଚାରିଆଡ଼େ ତ ମୋର ସଫା କରିସାରିଲଣି। ହେଁ? ହେଁ? ଗୁଡ଼ିକା ଥାଉ। ହଁ, ଗୁଡ଼ିକା ଥାଉ। ମାନେ ଏତେ କାମ କରୁଛି ଆମ ଛୁଆ ଆଉ। ଏତେ କାମ କରୁଛି, ଏତେ କାମ କରୁଛି। ମତେ ଆଉ କିଛି କାମ କରିବାକୁ ବି ପଡ଼ିବ ନାହିଁ। ଚାଲ ଦେଖିବା କ'ଣ କରୁଛି। ଏ କୁନୁ, କି କରୁଛୁ? ହେଁ? ଝାଡ଼ୁ ମାରୁଛ? ଆଉ ଏପଟେ କିଏ କଥା କହିବ? ହେଁ? ମାନେ ସିଏ ତାର ଏପଟେ ସେପଟେ ଦୌଡ଼ୁଛି, ସେପଟେ ଏପଟେ ଚାଲି ବୁଲୁଛି, ମାନେ ଟିକେ ଚୁପ୍ କରି ରହିପାରୁନି ସିଏ। ମାନେ ଟିକେ ଚୁପ୍ କରି ବସି ପାରୁନି କି ଚୁପ୍ କରି କିଛି ଖେଳି ହିଁ ପାରୁନି। ଖାଲି ଏପଟେ ସେପଟେ ସେପଟେ ଏପଟେ ଦୌଡ଼ି ବୁଲୁଛି ଆଉ। ହେଁ? କୁନୁ,